ଏଇନା ଏଇନା ଦୁଇଟା ତିନିଟା ଦୁଇଟା ପଡ଼ୁଛି କାଢ଼ ହାନି ଗୋଟେ ଭଲ ଲାଗୁଛି ଆଇବା ନହେଲେ ହେକା ନେଇକି ଆଇବାଟୁ ଯାଉନି ଦେଖିକି ଡର ଲାଗୁଛି କାବେ କି ଭଳିଆ ଧରା ଯାଉଛି କରେଣ୍ଟରେ ମାଛ ହେଇଠି ହେଇଠି ଗୋଟେ କାଢ଼ ହେଇଠି ତାର ପାଖରେ ଗୋଟେ ଥିଲା ଜୋରି ପାଖରେ ଦେଖେ ନାଇଁ ହାନୁ ହାଇ ମାରଲୁ ସେଟା ମାରଲୁ ବୋଧେ ମାଛ ହାନ ତ ଥିଲା ଦୁଇଟା ମାଛ ଜାଗା ହାଇ ଥିଲା ତୁଇ ତ ଆଗ କୁଟରେ ମାରଲୁ ଏଦି ଗୋଟେ ଏଦି ପଳେଇଥିବ ନାଇଁ ପଳେଇବ ନାଇଁ ନାଇଁ ଉଲ୍ଟି କରିଥିଲା ପଳେଇଲା ପଳେଇଥିବ ଟିକେ ଇଏ ହେଇଥିବ ବୋଲି ତ ପଳେଇବ ଆଉ ସେ ପିତାରା ଗୋଟେ ଲାଳୁ ତୁ ଦେଖିଲୁ ଆଡ଼େ କେମିତି ପଳଉଥିଲେ ହାଇ ଦେଖେ ତ ହାଇ ଜରି ଘୁଚା ତ ଦିନେ ପରେ ବୋଲୁଛି ନାଇଁ ନା ଏଠି ହେ ହେ ହେଟା ତ ତିନ ପାକେଟ ହବ কাটবে মিথুন সে বড়টা ইনকো মিথুন আসে জলদি গলা আসে গলা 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 জলদি আসে ইনকো পড়িলা দি মিথুন বেগে আসে বড়টা পাইবা হাটা রুইটা কি কাটাই হেতে মার পেলে মার এই দবড়ি মার না হেতে মাছ গলে হেতে গলে দেখো তুই কাটা কম যাও হেতে গলে হ্যাঁ বাস হ্যাঁ হ্যাঁ ঠিক হ্যাঁ হ্যাঁ পড়লে ঠিক জায়গা পড়লে হে রে কাটে না ଏବେ ପଶି ଯାଇଥିବେନି ସିଆଡ଼କୁ ମାଛ କେତେ ସ୍ପିଡ଼ରେ ଯାଉଛି ହେତେ ଦେଖଲା ଇଟା ନେଉ ନାହିଁ ଆଡ଼ୁ ଏବେ ମିଥୁନ କେତେ ରେଞ୍ଜରେ ମାରବ ଏଇଟା ହେତେ ଲଟକେଲେ ନାରୁ ମିଥୁନ କେତେ ରେଞ୍ଜରେ ମାରବ ଏଇଟା ହେତର ଗୁଡ଼ ପାଖରେ দি ତାର ଗୋଟା ଫିଗାଇ ଆଡ଼କୁ ତାର ଦିଟା ରହିଲେ ବଞ୍ଚେଇବା तार आगे हाँ दीटा देखा सेरा देखा हाइटा दे हाइटा बंचिस गाड़ा कहू नहीं हाइ ये पका जल्दी पका भला हाय दे उठ ए सब उठा दे उठले नहीं बड़टा दी रोइला सेटा से जिया यार पड़ी कुमार सेटा जरा मोड़ी थिला बोलतु हेदी देखलु दे हाइटा हां हाइटा का जरा पड़ी थिला बोलतु सेटा देखा तो से को माछ देखा तो बंचिस गाड़ देखा बंचिस देखा मरि जाई पूरा सटा बंचिस दे बंचिस दे यार दे फिके यार बंते छाड़ बापरे आइटा हाटले